ଡକ୍ଟର ମ୍ୟାଡାମ ମତେ ମରି ସାରିଲା ପରେ ମୁଁ ଯାଇକି ଯେତେବେଳେ ପଚାରିଲି, ମତେ ମ୍ୟାଡାମ କହୁଛନ୍ତି ତାଙ୍କର ହାର୍ଟ ପ୍ରୋବ୍ଲେମ ଥିଲା। ଯଦି ହାର୍ଟ ପ୍ରୋବ୍ଲେମ ଥିଲା, ଆପଣ ଅପରେସନ ପୂର୍ବରୁ କାହିଁକି ସେଟା ସୁଧାରିକି ଅପରେସନ କଲେନି? ବର୍ତ୍ତମାନ ହାର୍ଟ ପ୍ରୋବ୍ଲେମ ବୋଲି କେମିତି ବାହାରିଲା? 7 ମାସରୁ ଟ୍ରିଟମେଣ୍ଟ ହଉଛନ୍ତି ଆଜ୍ଞା ତା ପାଖରୁ, ସେତେବେଳେ ହାର୍ଟ ଜଣା ପଡୁନଥିଲା। ଆଜି ମରି ଯାଇସାରିଲା ପରେ କଣ ହାର୍ଟ ପ୍ରୋବ୍ଲେମ ଥିଲା। ସେ ମ୍ୟାଡାମ ଯେ ଯୋଉ ସାରଙ୍କ ସ୍ତ୍ରୀ ଯିଏ, ସେ ମତେ କହିଲେ। ମୁଁ କହିନି କଣ ହେଲା? ନା ହାର୍ଟ ପ୍ରୋବ୍ଲେମ ଥିଲା। ଡାକ୍ତରଙ୍କ ଟ୍ରିଟମେଣ୍ଟ ସକାଳ ପଟରୁ କିଛି ବି ନାହିଁ। ଡାକ୍ତର ଟ୍ରିଟମେଣ୍ଟ କୌଣସି ଡକ୍ଟର ଆସି ଦେଖିନାହାନ୍ତି। ସେ ଫୋନରେ କଥା ହୁଅନ୍ତି, ଇଏ ନର୍ସ ତାର ଇଞ୍ଜେକ୍ସନ, ମୋ ଆସିଲା ଭିତରେ 10-15 ମିନିଟ୍ ଚାରିଟା ଇଞ୍ଜେକ୍ସନ ଦେଇ। ଏତେ ଭରସା କରି ଲୋକ୍ ମାନେ ପ୍ରାଇଭେଟ ହସ୍ପିଟାଲ କେ ଯାଉଛନ୍, ତାକର ଛୁଆ ଭଲ୍ କରି ରହୁ, ମା ବି ଭଲ୍ କରି ରହୁ ବୋଲି କରି ପ୍ରାଇଭେଟ ହସ୍ପିଟାଲ କେ ଯାଉଛନ୍। ସେ ଜାଗା ନେ ଯସ ଇ ଭଳିଆ ଖରାପ କାମ ହେବା ବେଲେ କାହାକେ ଭରସା କରବେ ଲୋକ୍ ମାନେ? ଆର୍ ତାର ଘରର ଲୋକ୍ ଯେନ୍ ହିସାବେ ନେ ବାଇଟ୍ ଦଉଛନ୍ ଯେ ହେଲା ନର୍ସ ମାନେ କେନ୍ ଇଞ୍ଜେକ୍ସନ ଦେଇକରି, ବିଷର ଇଞ୍ଜେକ୍ସନ ଦେଇକରି ସେ ଯେନ୍ ଲୋକ୍ ଛୁଆ ଜନ୍ମ କରିଛନ୍, ସେ ଲୋକକେ ଖରାପ କରିଛନ୍ ବୋଲି କହିଛନ୍। ତ ଜାନ୍ତା ଲୋକ୍ ବି ଇ ଜାଗା ନେ ବହୁତ ଟେନସନ ହେବା ହେଲା, ଆର୍ ବହୁତ କିଛି କରି ପାରବା ଇ ଜାଗା ନେ। ଆର୍ ସେ କାମ କରୁଛେ ସେ ଝିଅର ତାର ଭାଇ। ଆର୍ ଦେଖୁନ୍ ଇ ଭିଡିଓ ଥି। ତାର ଭାଇ ଯେତେବେଲେ ଜାନଲା, ରାଗି କରି ପୁରା ବ୍ଲଡ ତ ଗରମ ହେଇଗଲା, ନର୍ଦିଲା ଭିତରକେ ହେଲା, ଗାଡ଼ି ମଟର ଯାହା ବି ଥିଲା ଚୁପା ଚୁପି କରବାଥି ଲାଗି ପଡଲା। ଇ ଭିଡିଓ ଦେଖିକରି ସବୁ ଲୋକ୍ ଜାନି ପାରୁଥିବେ ଯେ ହେଲା ଗୁଟେ ଭଉଣୀ ଲାଗି ତାର ଭାଇର କେତେ ଦରଦ ଥିସି। ଇ ଭିଡିଓ ନେ ଦେଖି ପାରବେ ହେଲା, ଯେ ବି ତାକେ ବୁଝାଲେ ତମେ ମାରିଛ କେଁ ବୋଲି କହେସି। ମୁଁ ପାଇବିନି ତାକୁ, ମୁଁ ଆଉ ପାଇବିନି ତାକୁ, ମୋ ଭଉଣୀ। ତୁ ଯେତେ ବୁଝାଉ। ଇ ଘଟଣା ଭଦ୍ରକ ଜିଲ୍ଲା ନେ ହେଇଛେ, ଆଉ ଇଟା ଡେଲିଭରି ପେସେଣ୍ଟ ସାଙ୍ଗେ ନେ ହେଇଛେ, ଯେନ୍ଟା କି ପୁରା ଛୁଆକେ ଭଲ୍ କରି ଜନମ୍ କରିଦେଲା ସେ ଲୋକ୍। ତାର୍ ପରେ ହସ୍ପିଟାଲର ନର୍ସ ମାନେ ଯେନ୍ ଅଛନ୍, ସେମାନେ ଯେନ୍ ଦେଖା ଚାହାଁ କରବା କଥା, ସେମାନେ ଏକା କିଛି ଖରାପ କାମ କରିଛନ୍ ବୋଲିକରି ତାକର୍ ଘରର୍ ଲୋକ୍ ଏକା କହୁଛନ୍। ଯସ ହାର୍ଟର ପ୍ରୋବ୍ଲେମ୍ ଥିଲା ବେଲେ ଭଲ୍ କରି ଟ୍ରିଟମେଣ୍ଟ କରିଥିଲେ ଭଲ୍ ବି ହେଇଥିତା। ତ ଇମାନେ ଖରାପ କାମ କାଏଁ ଯେ କଲେ ବୋଲିକରି ତାକର୍ ଘରର୍ ଲୋକ୍ ସବୁ ଇଟା କନ୍ଦା ବୋବା ହଉଛନ୍। ଆର୍ ସେମାନେ ଆସିକରି ବାଇଟ୍ ବି ଦଉଛନ୍ ଯେ ଇ ଲୋକର୍ ନର୍ସ ମାନେ ଏକା ଇ ଭଳିଆ କାମ କରିଛନ୍ ବୋଲିକରି ସବୁ କଥା କହୁଛନ୍। ତାର୍ ନିଜର୍ ଭାଇ ବି ଆର୍ ବି କହୁଛେ, ସବୁ କଥା ଖୋଲି କରି କହୁଛନ୍ ଇ ଭିଡିଓ ନେ। ମୋ ଭଉଣୀକେ ମାରିଦେଲେ। ମତେ କାଲି ଲକ୍ଷେ ଟଙ୍କା ମାଗିଲେ, ମୁଁ ଦେଇପାରିନି। ମୁଁ କହୁଛି ତା ଭାଇ। ଥିଲା, ତାକୁ ବିଷ ଇଞ୍ଜେକ୍ସନ ଦେଇକି ମାରି ଦେଇଛନ୍ତି, ତା ପାଟିରୁ ଫେଣ ବାହାରୁଛି। ମାନେ ବାରମ୍ବାର ମନା କଲା ସତ୍ତ୍ୱେ ବି ସେ ରାତି 3ଟାରେ କେବଳ ପଇସା ଲୋଭ ନେଇ ସେ ଅପରେସନ କରିଥିଲେ। ଆମକୁ କିଛି ଜଣେଇ ନେଲେ, ଓଟି ନେଇଗଲେ, ଅପରେସନ କରିଦେଲେ। ବାରମ୍ବାର ମନା, କେବଳ ପଇସା ଲୋଭରେ। ରାତି ଅନିଦ୍ରା ହେଇକି, ଆପଣ ଚିନ୍ତା କରନ୍ତୁ, ରାତି 3ଟାରେ କୋଉ ଲୋକ କୋଉ ପେସେଣ୍ଟ ଦେଖିବ? କେବଳ ପଇସା ଲୋଭରେ ଏମିତି କହୁଛନ୍ତି। ଆଜି ନୁହେଁ, ଏଇ କେସ୍ ପ୍ରଥମ ନୁହେଁ, ଆଗରୁ ଦୁଇଥର ତିନିଥର ଏଇଭଳିଆ କେତେ ଲୋକ ମଲେଣି, କେତେ ଛୁଆ ମା ଛଣ୍ଡି ହେଲେଣି। ଡକ୍ଟର ତ ବିନା ପରମିଶନ ନେ କେତେବେଲେ ବି ଅପରେସନ ନେଇ କରବା କଥା। ରାତି 3 ବଜା ନେ ଗୁଟେ ଲୋକ୍ ଅପରେସନ କରୁଛେ, ତାର୍ ଘରର୍ ଲୋକ୍ ତ ଅଛନ୍, ସବୁ ଲୋକକେ ଜଣେଇ କରି ସେ ଅପରେସନ କରବା କଥା। ତାର୍ ମନେ ମନ କରିଦେଲେ ବେଲେ ହେବା? ନାଇଁ, ଦେଖନ୍ତୁ, ଆମ ପାଖରେ ଯାହା ପ୍ରାପ୍ତ ସୂଚନା ଅଛି, ଜଣେ ମହିଳାଙ୍କର, ଯେଉଁମାନେ କି ପ୍ରସବ ସମୟରେ ତାଙ୍କର ମୃତ୍ୟୁ ଘଟିଲା, ସେଇ ସଂକ୍ରାନ୍ତରେ ଆମର ଥାନାରେ ସେ ରିପୋର୍ଟ ହେଉଥିବା ସମୟରେ, ସେଇ ସମୟରେ ମଧ୍ୟ ଏଠାରେ ମଧ୍ୟ କିଛି ତାଙ୍କର ପରିବାର ସ୍ୱଜନ ବା ଯୋଉ ଯିଏ ମୃତ୍ୟୁବରଣ କରିଛନ୍ତି ମଧ୍ୟ ତାଙ୍କର କିଛି ପରିବାର ଲୋକ ଭଙ୍ଗାରୁଜା କରି, ଯାହା ପ୍ରାଥମିକ ସୂଚନା ଅଛି ଆମ ପାଖରେ। ବର୍ତ୍ତମାନ ଆମର ପୋଲିସ ଫୋର୍ସ ଏଠାରେ ମୁତୟନ ହେଇଛି, ଶାନ୍ତି ଶୃଙ୍ଖଳା ବଜାୟ ରହିଛି। ଆଉ ଯାହା ରିପୋର୍ଟ ହେଇଛି, ସେଇ ହିସାବରେ ଆମର ପରବର୍ତ୍ତୀ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯିବ ଆଇନ। ତାକର୍ ଘରର୍ ଲୋକ୍ ଯେନ୍ କଥା କହୁଛନ୍, ଇ କଥା ସତ୍ ଯଦି ଏ ବେଲେ ବହୁତ ସାଙ୍ଘାତିକ ହେବା ହେଲା। ଆର୍ ପୋଲିସ ମାନେ ବି ଇ ସବୁ ଜିନିଷ୍ କେ ଇନଭେଷ୍ଟିଗେସନ କରବା କଥା, କେନ୍ଥ ଲାଗି ଏନ୍ତି ହେଲା ବୋଲିକରି। ଅପରେସନ ହେବା ଟାଇମରେ ତ ଘରର୍ ଲୋକକେ ନିହାତି କହେବା କଥା, ନାଇଁ କହିକରି 3 ବଜା ରାତ୍ ନେ ଅପରେସନ ହେଇଛେ, ମିନ୍ସ ବେଲେ ହେଲା କିଛି ଗୁଟେ ତ ଖରାପ ହେଇଥିବା। ଆର୍ ଖରାପ ଯସ ନାଇଁ ହେଇଥିଲେ ତାକର୍ ପରିବାରର ଲୋକ୍ ଏତ୍କି ରିଆକ୍ଟ ନାଇଁ ଏକା କରତେ ଭୁଲ୍ ନାଇଁ ସୁଧା ବି। ତ କିଛି ଖରାପ ହେଇଥିବା।